ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ཀ་ན་གའོ་ཁེ་ཏེ་ནང་ད་ང་དང་བློ་སྦྱོང་ཚིག་བརྒྱད་མ་དང་སྦྲགས་ཏེ་སློབ་ཚན་པོ་ཞུ་ཅེས་ཨིན་ནོག། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་འདི་ལྟ་ག་ཞུ་མཁན་ནང་ཙོགས་ལ་དེ་རིང་ནས་བཟུང་སྟེ་དེ་ནས་ང་དང་ཉི་མ་ཁ་ཅིག་གི་རིང་ང་གའོ་ཁེ་ཏེ་ནང་དགེ་བཤེས་གླང་རི་ཐང་པས་མཛད་པའི་དེ་ནས་བློ་སྦྱོང་ཚིག་བརྒྱད་མ་ག་ད་ང་དང་ཚིག་དོན་པོ་མདོར་བསྡུས་མདོར་བསྡུས་བཅོས་ཏེ་ཞུ་ཅེས་ཨིན་ནོག། སོང་པ་སང་ན་ད་བདེན་པའི་དེ་ནས་དགེ་བཤེས་གླང་རི་ཐང་པ་ཁེ་ཏེ་ནང་ད་བློ་སྦྱོང་གི་དེ་ནས་ག་གདམས་པ་ཡང་མེན་ན་བློ་སྦྱོང་ཉམས་སུ་ལེན་པར་མཛད་མཁན་གྱི་བཀའ་གདམས་པའི་དགེ་བའི་བཤེས་གཉེན་འོ་བསམ་གྱིས་མི་ཁྱབ་པ་ཞིག་བཞུགས་བསྟན་པ་སང་ན་ཁོང་རང་གིས་དུས་དང་རྣམ་པ་ཀུན་ཏུ་བློ་སྦྱོང་གི་ཉམས་ལེན་ག་ཟུག་ཞིག་ཐུགས་བསམ་སལ་ལེད། བློ་སྦྱོང་གི་ཉམས་ལེན་ག་ཟུག་ཞིག་མཛད་དེ་ཟེར་མཁན་པོ་ང་དང་ཤོ་ལོ་ཀ་བརྒྱད། ཡང་ན་ག་ཁེ་ཏེ་ན་ང་དང་ཚིགས་བཅད་ཤོ་ལོ་ཀ་བརྒྱད་དེ་ནང་ང་མདོར་བསྡུས་ག་སྙིང་དོན་བསྡུས་ཏེ། བདེན་པའི་དེ་ནས་རྒྱལ་བའི་བཀའ་དང་དེའི་དགོངས་འགྲེལ་གྱི་བསྟན་བཅོས་ཐམས་ཅད་ཀྱི་ག་སྙིང་བཅུད་པོ་བསྡུས་ཏེ་ང་དང་ང་བསྟན་ཏེ་ཡོད་པ་སང་ན། འདི་ཚིགས་པོ་ཁེ་ཏེ་ནང་བློ་སྦྱོང་ཚིག་བརྒྱད་མ་ཁེ་ཏེ་ནང་བློ་སྦྱོང་ཚང་མའི་ནང་ང་ག་ཁེ་ཏེ་ན་ང་དང་མཆོག་ཏུ་གྱུར་བ་ཞིག། འོ་དེ་མ་ཟད་དེ་ནས་རྒྱལ་བ་ཐམས་ཅད་མཁྱེན་པར་གཙོས་པའི་ང་དང་བླ་མ་སྐྱེས་ཆེན་དམ་པ་རྣམས་ཀྱིས་འོ་མི་མང་ལ་དེ་ནས་ག་བློ་སྦྱོང་གི་གདམས་པ་སལ་ལ་མཛད་ཙ་ན་མང་ཆེ་དེ་ནས་ག་ཚིག་ཉུང་ངུན་ཅིག་གི་ནང་དོན་དག་ཆེན་མོ་ཞིག་ཡོད་པ་སང་ན་བློ་སྦྱོང་ཚིག་བརྒྱད་མའི་སྒོ་ནས་བློ་སྦྱོང་གི་གདམས་པ་སལ་ལ་མཛད་འདུག་ལེ། སོང་པ་སང་ན་ད་ཐོ་རས་ཡོང་ཅེས་ཅན་ནི་དེ་ནས་ག་དང་ག་ཁེ་ཏེ་ན་ང་དང་ཕྱི་ཟླ་8་པའི་ཚེས་པ་7་ནི་ཞག་ང་དང་ག་ཁེ་ཏེ་ན་ལམ་སྒྲོན་སློབ་གྲྭ་དབྱར་ཆོས་ཆེན་མོའི་ད་ག་རྟེན་འབྲེལ་ནང་སྦྲགས་ཏེ་དེ་ནས་ག་གསུང་ཆོས་པོ་ཁེ་ཏེ་ན་བློ་སྦྱོང་ཚིག་བརྒྱད་མ་སལ་ཅེས་ཨིན་པ་སང་ན་འོ་ད་ང་དང་ཚང་མ་སང་འོ་དེ་ནས་ག་དུས་དང་རྣམ་པ་ཀུན་ཏུ་བློ་སྦྱོང་ཚིག་བརྒྱད་མ་དང་དོ་སྣང་མཛད་དགོས་པར་མ་ཟད། རང་གི་མི་ཚེ་ནང་ད་བདེན་པའི་འདི་བློ་སྦྱོང་གི་གདམས་པའོ། འདི་བློ་སྦྱོང་གི་བསླབ་བྱ་ནང་བཞིན་ཅིག་ང་དང་འགྲུལ་ཤེས་ན་འགྲུལ་ཉན་ན་འདི་ཀ་སློབ་སྦྱོང་བཅོས་ཏེ། དེ་བློ་སྦྱོང་བསམ་བློ་བཏང་སྟངས་པོ་ང་དང་མང་ཉུང་རིག་ཤེས་ན། ང་དང་སྡིག་པ་སྦྱོང་ཅེས་ཚོགས་བསགས་ཅེས། འོ་ད་བདེན་པའི་ག་ཁེ་ཏེ་ན་འཁོར་བའི་གནས་ནས་ཐར་ཏེ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་རྒྱུ་བླ་ན་མེད་པ་ཞིག་བསགས་ཅེས་སི་ང་དང་ཆ་རྐྱེན་དུ་གྱུར་ཡོད་པ་སང་ན། འོ་ད་འདི་ཁེ་ཏེ་ན་ང་དང་མང་སྟེ་ཡང་ཁག་ཆེན་མོ་ཞིག་ཨིན་པ་སང་ན་ད་དེ་རིང་ནས་བཟུང་སྟེ་ང་དང་ག་བློ་སྦྱོང་ཚིག་བརྒྱད་མ་དང་སྦྲགས་ཏེ་ཉི་མ་རེ་རེ་ནང་རེ་རེ་ལ་ཤོ་ལོ་ཀ་རེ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 ་བཅོས་ཏེ་ང་དང་ཚང་མ་ཨི་ཀ་ནས་ཞུ་ཅེས་ཨིན་ནོག། སོང་པ་སང་ན་ད་ཨིན་ན་ཟུག་གི་བློ་སྦྱོང་ཟེར་མཁན་པོ་ཁེ་ཏེ་ན་ང་དང་བློ་སྦྱོང་ཟེར་མཁན་པོ་ཅིག་ང་དང་བསམ་བློ་ལ་འོ་ད་དེ་ནས་སྦྱོང་བརྡར་བཏང་སྟེ་ཞུ་ནོག། འོ་ད་དག་ས་ང་དང་ཆོས་རྣམ་པར་དག་པ་མི་ཡོང་ཅེས། ཆོས་ཉམས་ལེན་ཚུལ་བཞིན་དུ་མི་འགྲུབ་ཅེས་པོ་ཁེ་ཏེ་ན་ང་དང་བསམ་བློ་འགྱུར་བ་མ་ཐེབས་ས་ཡོད་པ་སང་ན། བསམ་བློའི་རིམ་པའོ་བསམ་བློ་བཏང་སྟངས་པོ་མ་སྦྱང་ང་བློ་ཁེ་ཏེ་ན་མ་སྦྱང་ང་ཡོད་པ་སང་ན། འོ་ད་ང་དང་བློ་སྦྱང་དགོས་ཤེས་པོ་མང་སྟེ་ང་དང་ཁག་ཅན་ཅིག་ཨིན་ཀྱག་ཧ་ལེ། སོང་པ་སང་ན་ད་ང་དང་བློ་སྦྱོང་གི་གདམས་པ་ཁེ་ཏེ་ན་ཡང་གདམས་པ་ང་དང་དབང་ལུང་ཅི་དང་དཔེར་ན་ང་དང་འོ་ད་ག་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ག་ཟུག་ཞིག་གི་དེ་ནས་དབང་ང་དང་ཉམས་སུ་དབང་དང་རྗེས་གནང་ང་དང་ཞུས་ཏེ་སྟིང་ན་དེ་ཀ་ན་ཁོ་རང་ཁ་འདོན་དགེ་སྦྱོར་བཟོ་ར་ཙོགས་ང་དང་མ་ཆག་པ་ཨ་ཟུག་ཞིག་ང་དང་རིམ་པ་ཞིག་བསྐྱང་དགོས་སྲིད་ཀྱག། བློ་སྦྱོང་གི་གདམས་པའོ་ཁེ་ཏེ་ན་ག་ཁེ་ཏེ་ན་ང་དང་ད་ཅོ་ཤེས་མཁན་ཅིག་ག་མང་སྟེ་ཡང་ལྷ་མོ་ཞིག་ཡང་ཨིན་ཀྱག། བསམ་བློ་བཏང་ཤེས་མཁན་ཅིག་ག་ག་ཟུག་གི་ཟེར་ན་ཁོ་ང་དང་དམ་ཚིག་དང་སྡོམ་པ་དུས་དུས་སྲུང་དགོས་ས་ནོག་ཟེར་མཁན་ཟེར་ཅེས་མེད་ཀྱག། དུས་ཚོད་འདི་དང་འདི་ཀ་འདི་ཅོ་དགོས་ས་ནོག་ཟེར་ཅེས་ཡང་མེད་ཀྱག། འོ་སོང་པ་སང་ན། འོ་དེ་ནས་ག་ང་དང་འོ་ད་ག་བློ་སྦྱོང་གི་བློ་ང་དང་བློ་སྦྱོང་པོ་ཁེ་ཏེ་ན་འོ་ད་བདེན་པའི་ག་ཁེ་ཏེ་ན་ང་དང་ཆོས་འོ་ཉམས་ལེན་ཡོང་ཅེས་སི་འོ་ད་རྒྱུ་རྐྱེན་ཡོད་ནང་མེད་ནང་ཅིག་ཨིན་པ་སང་ན་འོ་ད་དེ་རིང་ག་ན་ང་དང་དེ་ནས་ཤོ་ལོ་ཀ་དང་པོའི་ནང་ཅི་གསུངས་སེ་འདུག་ཞུ་ན། བདག་ནི་སེམས་ཅན་ཐམས་ཅད་ལ། ཡིད་བཞིན་ནོར་བུ་ལས་ལྷག་པའི། དོན་མཆོག་སྒྲུབ་པའི་བསམ་པ་ཡིས། རྟག་ཏུ་གཅེས་པར་འཛིན་པར་ཤོག་གསུངས་སེ་འདུག་ག་ལེ། འོ་ད་སོང་པ་སང་ན། ད་ང་ཏང་བློ་སྦྱོང་གི་རིམ་པ་བོ་ཁེ་ཏེ་ན་ད་གོ་མ་ང་ཏང་སུ་དང་སུ་ཞིག་ཡིན་ན་ཁ་འདོན་དགེ་སྦྱོར་ཅོ་ཙ་ན་ང་ཏང་ག་སྦྱོར་བའི་ཆོས་དྲུག་ཧ་ལེ། འོ་ད་གནས་ཁང་བྱི་དོར་བྱས་པ་ལ་སོགས་པའི་སྦྱོར་བའི་ཆོས་དྲུག་སྔོན་དུ་བཏང་བའི་སྒོ་ནས། དེ་ཡང་མ་ཟད་དེ་ནས་ག་ཁེ་ཏེ་ན་ང་ཏང་ག་བློ་སྦྱོང་གི་གདམས་པ་འོ་ང་ཏང་ཨི་ཤར་ཅོ་བ་ལ་སྔོན་དུ་ང་ཏང་དེ་ནས་ག་སྐྱབས་འགྲོ་སེམས་བསྐྱེད་ཧ་ལེ་གནས་ཁང་བྱི་དོར་བྱས་ཏེ་ཡོན་ཆབ་མཆོད་མེ་ཚང་མ་ཁྲིག་ཕུལ་ཚར་ཏེ་ན་འོ་དེ་ནས་ང་ཏང་སྐྱབས་འགྲོ་སེམས་བསྐྱེད་སྔོན་དུ་བཏང་། དེའི་སྟེང་དུ་ང་ཏང་དེ་ནས་ག་ཚད་མེད་བཞི་ལ་སོགས་པ་བསྒོམ། འོ་དེ་ནས་རང་གི་མདུན་དུ་སྐྱབས་ཡུལ་དམ་པ་རྣམས་ལ་ཕྱག་དང་མཆོད་པ་ལ་སོགས་པ་སྔོན་དུ་སོང་བའི་སྒོ་ནས་ད་རང་གནས་ཧ་ལེ་འོ་ད་བདེན་པའི་ག་ང་ཏང་ལ་དྭགས་ཟེར་ན་རང་ཆོས་ཀྱང་ཡིན་ནའང་འདྲ་ཡང་མེད་ན་རང་ཁ་འདོན་དགེ་སྦྱོར་གང་བོ་ཞིག་ག་མཛད་ཚེ་ཡིན་ན་འོ་དེ་གནས་བདེ་བ་ལ་འཁོད་དེ་འོ་དེ་ནས་ཡན་ལག་བདུན་པ་སྔོན་དུ་བཏང་སྟེ་འོ་དེ་ནས་དེ་སྔོན་དུ་ཚོགས་ཞིང་གསལ་བཏབ། ཡན་ལག་བདུན་པ་སྔོན་དུ་སོང་། མཎྜལ་དང་བཅས་པ་གསོལ་བ་ག་ཁེ་ཏེ་ན་ཕུལ་བའི་སྒོ་ནས། ག་ཁེ་ཏེ་ན་ང་ཏང་བསམ་བློ་ཅི་བཏང་དགོས་ཏེ་ནོག་ཟེར་ན་འོ་ད་ང་ཏང་མདང་ཡོན་ཏན་གཞིར་གྱུར་མའི་ནང་ཞུས་ཚར་ཏེ་ད་ལེ། ལམ་གྱི་རྩ་བ་བཤེས་གཉེན་བསྟེན་པའི་ཚུལ་དང་བསྟེན་ནས་བློ་སྦྱང་བའི་ཚུལ་ཟེར་ཏེ་གཉིས་ཡོད་དེ་ནོག་པ། འོ་ད་གོ་མའི་ཀ་དེ་ནས་ལམ་གྱི་རྩ་བ་དེ་ནས་དགེ་བའི་བཤེས་གཉེན་གྱི་འོ་དེ་ནས་ཚུལ་བཞིན་དུ་ང་ཏང་བསྟེན་དགོས་ཤེས་པོ་ཁག་ཅན་བསམ་བློ་བཏང་ཅེས། དེ་བསྟེན་ན་ཡང་དེ་ནས་ལ་ཀ་བསྟེན་ནས་བློ་སྦྱང་བ་ལ་ཡང་ག་ཁེ་ཏེ་ན་དལ་འབྱོར་གྱི་རྟེན་ལ་དེ་ནས་སྙིང་པོ་ལེན་འདོད་སྐྱེ་བ། འོ་དེ་ནས་འཆི་བ་མི་རྟག་པ་དྲན་ཚུལ། འོ་ལས་རྒྱུ་འབྲས་སི་དོན་ལ་བསམ་བློ་འོ་དེ་ཚང་མ་བསམ་བློ་རིམ་པ་བཞིན་དུ་ང་ཏང་བཏང་སྟེ་ཡོངས་ཏེ་ནང་ད་ག་ཁེ་ཏེ་ནང་འོ་ད་བདེན་པའི་འོ་དང་དེ་ནས་འཁོར་བའི་ནང་ང་གནས་ཕྱིན་ཆད་ལ་སྡུག་བསྔལ་དཔག་ཏུ་མེད་པ་མྱོང་དགོས་ཤེས་སི་གནས་སྟངས་པོ་ཤེས་ཏེ་ད་འཁོར་བ་ནས་ཐར་དགོས་ཟེར་ན། ཧ་ལེ་འོ་སངས་རྒྱས་ཀྱི་གོ་འཕང་ཐོབ་དགོས་ཟེར་ན། འོ་ད་དེ་ནས་བློ་སྦྱོང་གི་རིམ་པ་ཉམས་སུ་མ་ལེན་པ་ལ་འོ་ང་ཏང་སངས་རྒྱས་ཀྱི་གོ་འཕང་ཐོབ་ཉན་ཅེས་ཤིག་ཡོད་མེད་ཀྱག་ལེ། འོ་ད་དེ་ལ་ཡང་འོ་ང་ཏང་སྐྱབས་འགྲོ་དང་སེམས་བསྐྱེད་གལ་ཆེན་མོ་ཆེད་པ་སང་ན་འོ་དེ་ནས་སྐྱབས་འགྲོ་སེམས་བསྐྱེད་འོ་ད་ག་ཁེ་ཏེ་ན། དེ་ཡང་ང་ཏང་སྐྱབས་འགྲོའི་དམིགས་ཡུལ་པོ་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པས་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར། སངས་རྒྱས་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་དགོས་ཤེས་ཡིན་པ་སང་ན་འོ་ད་སངས་རྒྱས་ཀྱི་གོ་འཕང་ཐོབ་པ་ལ་འོ་དེ་ནས་ག་ཁེ་ཏེ་ན་ང་ཏང་སྐྱབས་ཡུལ་དམ་པ་རྣམས་ལ་འོ་དེ་ནས་སྐྱབས་སུ་སོང་བའི་སྒོ་ནས་དད་པ་དང་ཡིད་ཆེས་བཅོ་བའི་སྒོ་ནས་སངས་རྒྱས་ཀྱི་གོ་འཕང་ཐོབ་སྟངས་ཅིག་དང་། འོ་འགྲོ་བ་སེམས་ཅན་ལ་བྱམས་སྙིང་རྗེ་སྒོམ་པའི་སྒོ་ནས། འོ་དེ་ནས་ག་སྦྱིན་པ་ཚུལ་ཁྲིམས་བཟོད་པ་འོ་ད་ཕར་ཕྱིན་དྲུག་གི་ཉམས་ལེན་ཉམས་སུ་ལེན་པའི་སྒོ་ནས། ག་ང་ཏང་སངས་རྒྱས་ཀྱི་གོ་འཕང་ཐོབ་དགོས་ཤེས་སི་རྒྱུ་མང་པོ་ཅིག་ཡོད་པ་སང་ན། འོ་ད་ང་ཏང་འགྲོ་བ་སེམས་རྣམས་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་པོ་ཁེ་ཏེ་ན་འོ་ད་ང་ཏང་ཧ་ཅང་བཀའ་དྲིན་ཆེན་མོ་ཡིན་ཀྱག། ང་ཏང་སྤྱོད་འཇུག་གི་ནང་གསུངས་ཏེ་ཡོད་ད་ལེ། སེམས་ཅན་རྣམས་དང་རྒྱལ་བ་ལ། སངས་རྒྱས་ཆོས་དྲུག་སྒྲུབ་པ་ལ། རྒྱལ་ལ་གུས་བྱེད་དེ་བཞིན་དུ། སེམས་ཅན་ལ་མིན་ཅི་ཡི་ཕྱིར་ཟེར་ཏེ། འོ་ད་སེམས་ཅན་ནང་སངས་རྒྱས་ལ་ང་ཏང་སངས་རྒྱས་སི་གོ་འཕང་ཐོབ་པ་ལ་སེམས་ཅན་ལ་བརྟེན་ནས་ཀྱང་སངས་རྒྱས་སོད་ཀྱག། ག་སངས་རྒྱས་ལ་བརྟེན་ནས་ཀྱང་སངས་རྒྱས་དགོས་སོད་ཀྱག། དོན་དག་དག་ས་ང་ཏང་ག་ཙམ་ཞིག་སངས་རྒྱས་ལ་དད་པ་ཡིད་ཆེས་བཅོས་ཏེ་སངས་རྒྱས་རྩ་ཆེན་མོ་བརྩི་དེ་ན་ཚོ་ལ་ང་ཏང་སེམས་ཅན་ཐམས་ཅད་ཀྱང་ང་ཏང་རྩ་ཆེན་མོ་བརྩི་དགོས་སོད་ཀྱག། ཅི་ཡ་ཟེར་ན། འོ་སངས་རྒྱས་ཀྱི་གོ་འཕང་ཐོབ་པ་ལ་སེམས་ཅན་ལ་ཡང་བརྟེན་དགོས་སོད་ཀྱག། སངས་རྒྱས་ལ་ཡང་བརྟེན་དགོས་སོད་ཀྱག། སངས་རྒྱས་ལ་བརྟེན་ཏེ་ང་ཏང་དད་པ་ཡིད་ཆེས་བཅོས་ཏེ་ང་ཏང་རྒྱུད་ལ་འོ་ཚོགས་བསོད་ནམས་བསགས་ཉན་ནེད་ཀྱག། སེམས་ཅན་ལ་བརྟེན་ཏེ་ང་ཏང་བྱམས་པ་སྙིང་རྗེ་སྒོམ་པའི་སྒོ་ནས་འོ་དེ་ནས་ག་འོ་ཚོགས་བསོད་ནམས་དཔག་ཏུ་མེད་པ་ཅིག་བསགས་ཉན་ནེད་པ་སང་ན་སེམས་ཅན་རྣམས་ཀྱང་རྒྱལ་བ་ལ། སངས་རྒྱས་ཆོས་སྒྲུབ་འདྲ་བ་ལ་གསུངས་ཏེ་འདུག་ག་ལེ། འོ་སེམས་ཅན་ནང་སངས་རྒྱས་གཉིས་ཀ་འོ་སངས་རྒྱས་སྒྲུབ་པ་ལ་འོ་གཉིས་ཀ་ཙོགས་ཡིན་ནོག་གསུངས་ཏེ་ནོག། འོ་ད་ནི་སངས་རྒྱས་ལ་གུས་ཞབས་བཅོས་ན་ཁྱེད་རང་སེམས་ཅན་ལ་གུས་ཞབས་ཅི་ཡ་བཅོས་མེད། འོ་སེམས་ཅན་ལ་བྱམས་སྐྱོང་ཅི་བ་བཅོས་མེད་གསུངས་ཏེ་ནོག། གསུངས་པ་སང་ན་ད་དེ་རིང་འདི་ཀ་ན་ང་ཏང་བདག་ནི་སེམས་ཅན་ཐམས་ཅད་ལ། ཡིད་བཞིན་ནོར་བུ་ལ་ལྷག་པས་གསུངས་ཏེ་འདུག་ག་ལེ། འོ་ད་སེམས་ཅན་ཐམས་ཅད་ལ་ང་ཏང་བློ་སྦྱོང་མཁན་ད་ང་ཏང་བློ་སྦྱོང་གི་བསམ་བློ་བཏང་མཁན་པོ་ཅིག་སེམས་ཅན་ཐམས་ཅད་ལ་ཡིད་བཞིན་གྱི་ནོར་བུ་བ་སང་ལྷག་པའི་འོ་དེ་ནས་ག་ཁེ་ཏེ་ན་བྱམས་པ་དང་འོ་ད་ཡིད་བཞིན་གྱི་ནོར་བུ་བ་སང་ལྷག་པའི་དུས་དང་རྣམ་པ་ཀུན་ཏུ་འོ་རྟག་ཏུ་འོ་གཅེས་པས་བསྐྱང་དགོས་ཏེ་ནོག་གསུངས་ཏེ་ནོག། ཅི་ཕི་ཡ་ཟེར་ན་དོན་མཆོག་སྒྲུབ་པའི་བསམ་པ་ཡིས་གསུངས་ཏེ་འདུག་ག་ལེ། འོ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་དོན་དག་ག་འོ་སེམས་ཅན་བཀའ་དྲིན་ཆེན་མོ་ཡིན་པ་སང་ན། སངས་རྒྱས་ཀྱི་གོ་འཕང་ཐོབ་ཅེས་ལ་ང་ཏང་ཚོགས་བསོད་ནམས་བསགས་དགོས་ཏེ་ནོག་ག་ལེ། འོ་སོང་པ་སང་ན་ཚོགས་བསོད་ནམས་བསགས་ག་ལ་ང་ཏང་སྦྱིན་པའི་ཉམས་ལེན་འཇུག་དགོས་ཏེ་ནོག། འོ་སྦྱིན་པའི་ཉམས་ལེན་འཇུག་ག་ལ་འོ་དེ་ནི་ཡར་དཀོན་མཆོག་ལ་མཆོད་པའི་སྒོ་ནས་འོ་སྦྱིན་པའི་ཉམས་ལེན་ཅོ་སྟངས་ཅིག་དང་མ་ཨེ་ནི་ག་ཁེ་ཏེ་ན་ངན་སློང་ལ་སྦྱིན་པ་བཏང་བའི་སྒོ་ནས་སྦྱིན་པའི་ཉམས་ལེན་ཅིག་འཇུག་སྟེ་འོ། འོ་སེམས་ཅན་སངས་རྒྱས་ཀྱི་གོ་འཕང་དོན་མཆོག་སྒྲུབ་པ་ལ་སངས་རྒྱས་ཀྱི་གོ་འཕང་ཐོབ་པ་ལ་འོ་དེ་ནི་ག་ཁེ་ཏེ་ན་ང་ཏང་ཨེ་ནི་ག་བྱམས་སྙིང་རྗེ་སྒོམ་དགོས་ཏེ་ནོག་ལེ། སྙིང་རྗེ་ཉམས་ལེན་ཚད་དང་ལྡན་པ་ཞིག་མེད་ན་འོ་དེ་ནི་བྱང་ཆུབ་ཀྱི་སེམས་ཚད་དང་ལྡན་པ་ཞིག་སྐྱེ་ཉན་ན་མེད་ནོག་ལེ། འོ་སྙིང་རྗེ་ཁེ་ཏེ་ན་ང་ཏང་སུ་ལ་སྒོམ་དགོས་ཏེ་ནོག་ཟེར་ན་སེམས་ཅན་ལ་དམིགས་ཏེ་སྙིང་རྗེ་སྒོམ་དགོས་ཏེ་ནོག་ལེ། སངས་རྒྱས་ལ་ང་ཏང་སྙིང་རྗེ་སྒོམ་དགོས་ཤེས་ཡོད་མེད་ཀྱག་ལེ། འོ་སོང་པ་སང་ན་འོ་བདག་ནི་ཟེར་མཁན་པོ་ཅིག་ང་ནི་ཟེར་ཏོ་ཧ་ལེ། ད་ང་ཏང་བློ་སྦྱོང་མཁན་ང་ཏང་སུ་དང་སུ་ཞིག་ཡིན་ན་ཉམས་ལེན་མཛད་མཁན་སུ་དང་སུ་ཞིག་ཡིན་ན་ཡང་བདག་ནི། སེམས་ཅན་ཐམས་ཅད་ལ་ཟེར་མཁན་པོ་ཅིག་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཡོངས་རྫོགས་ལ་སེམས་ཅན་གཅིག་ཀྱང་མ་ལུས་པ་ལ་གསུངས་ཏེ་ནོག་ད། འོ་ད་དག་ས་ང་ཏང་བློ་སྦྱོང་གི་གདམས་པའམ་བློ་སྦྱོང་གི་ཉམས་ལེན་མཛད་མཁན་ཅིག་ཡིན་ན་འོ་ད་ང་ཏང་སེམས་ཅན་ལ་ཉེ་རིང་པོ་ཡོང་མ་དགོས་ས་ནོག་ལེ། འོ་ང་ཏང་དག་ས་སེམས་ཅན་ལ་ཉེ་རིང་ཡོད་པ་སང་དག་ས་འདི་ན་ཅི་གསུངས་ཏེ་ནོག་སེམས་ཅན་ཐམས་ཅད་ལ་ཟེར་མཁན་པོ་ཅིག་སེམས་ཅན་གཅིག་ཀྱང་མ་ལུས་པ་སེམས་ཅན་ཡོངས་རྫོགས་ལ་གསུངས་ཏེ་ནོག་ལེ། ཡིད་བཞིན་ནོར་བུ་བ་སང་ལྷག་པའི་ཟེར་ཏོ་ཧ་ལེ། འོ་དེ་ནས་ག་ཁེ་ཏེ་ན་རྟག་ཏུ་གཅེས་པར་འཛིན་པར་ཤོག་ཟེར་མཁན་པོ་ཅིག་ཡིད་བཞིན་གྱི་ནོར་བུ་བ་སང་ལྷག་པའི་འོ་དེ་ནས་གཅེས་པ། བརྩེ་བ། བྱམས་སྐྱོང་། འོ་ད་ཡིད་བཞིན་གྱི་ནོར་བུ་བ་སང་ལྷག་པའི་བརྩེ་བ་དང་བྱམས་པ་དང་བྱམས་སྐྱོང་བཅོ་ན་ཅི་ཆེད་ཀྱག་ཟེར་ན་ང་ཏང་ཚོགས་བསོད་ནམས་དཔག་ཏུ་མེད་པ་བསགས་ཀྱག་ལེ། ཚོགས་བསོད་ནམས་དཔག་ཏུ་མེད་པ་བསགས་ན་ང་ཏང་དོན་མཆོག་ཅི་ནོག་ང་ཏང་དོན་དག་སྒྲུབ་བྱ་སི་གཙོ་བོ་ཨ་མ་དམིགས་ཡུལ་པོ་ཅི་ཡིན་ཀྱག་ཟེར་ན་ང་ཏང་མཐར་ཐུག་སངས་རྒྱས་ཀྱི་གོ་འཕང་ཡིན་ནོག་ལེ། འོ་ད་སངས་རྒྱས་ཀྱི་གོ་འཕང་སྒྲུབ་དགོས་ཟེར་ན། སེམས་ཅན་ཐམས་ཅད་ཀྱི་དོན་ལ་སངས་རྒྱས་ཀྱི་གོ་འཕང་ཐོབ་དགོས་ཟེར་ན། འོ་དུས་དང་རྣམ་པ་ཀུན་ཏུ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་དུས་དང་རྣམ་པ་ཀུན་ཏུ་དུས་རྟག་ཏུ་གཅེས་པར་བསྐྱང་དགོས་ཏེ་ནོག་གཅེས་པར་འཛིན་དགོས་ཏེ་ནོག་གཅེས་པ་བཅོ་དགོས་ཏེ་ནོག་མོལ་ཏེ་ནོག་བརྩེ་བ་བཅོ་དགོས་ཏེ་ནོག་གསུངས། འོ་ད་དག་ས་ང་ཏང་འོ་སེམས་ཅན་ཐམས་ཅད་ལ་བརྩེ་བ་བཅོ་ཅེས་ཨ་ཟེ་ག་བོར་ཏེ་འོ་རང་གི་ནང་མི་ཡོངས་རྫོགས་ལ་ང་ཏང་གཅེས་པ་བཅོ་ཉན་ན་མི་ནུག་པ་ལེ། འོ་སོང་པ་སང་ན་འོ་དེ་ནས་ག་དོན་མཆོག་སྒྲུབ་པའི་བསམ་པ་ཡིས་གསུངས་སེ་འདུག་པ། འོ་སོང་པ་སང་ན་འོ་ད་ང་ཏང་བདག་ནི་བློ་སྦྱོང་མཁན་ང་ཏང་རང་འོ་དུས་དང་རྣམ་པ་ཀུན་ཏུ་སེམས་ཅན་ཐམས་ཅད་ལ་དམིགས་ནས་ཡིད་བཞིན་གྱི་ནོར་བུ་རྙེད་པ་སང་ཚ་ལྷག་པའི་བསམ་པ་རྣམ་པར་དག་པས་འོ་དེ་ནས་ག་ཡིད་བཞིན་གྱི་ནོར་བུ་ཞིག་ཐོབ་ན་ང་ཏང་ཙམ་ཞིག་ང་ཏང་དགའ་བ་སྐྱེ་ཡ་མ་ནོག་འོ་ད་སེམས་ཅན་ལ་ཕན་ཐོགས་ཤེས། སེམས་ཅན་ཐམས་ཅད་ལ་ང་ཏང་བྱམས་བརྩེ་སྐྱོང་ཅེས་ཤིག་ང་ཏང་བསམ་བློ་འཁོར་རིན་ཅིག་བྱམས་བརྩེ་སྐྱོང་ངན་པོ་ཞིག་འོ་ད་སེམས་ཅན་ཐམས་ཅད་དེ་ཙམ་ཞིག་ང་ཏང་རྩ་ཆེན་པོ་ཡིད་བཞིན་གྱི་ནོར་བུ་སང་ལྷག་པ་ཡིན་བསམ་མཁན་ནི་བསམ་བློ་ཁྱེར་ཏེ་ན་ང་ཏང་རྒྱུད་ལ་འཁོར་དགོས་ཟེར་ཀྱག་ལེ། ཅི་ཡ་ཟེར་ན་ང་ཏང་ནོར་བུ་ཐོབ་པ་པོ་ཅིག་ནོར་བུའི་ཀ་ན་ང་ཕན་ཐོགས་ཆེན་མོ་ཞིག་ཡོང་ང་ནོག་བསམ་སྟེ་ང་ཏང་དེ་བ་དགའ་བ་སྐྱེས་ཏེ་ནོག་ལེ། དེ་བ་ང་ཏང་ཐད་དེ་ནོག་ལེ། འོ་ད་སེམས་ཅན་ཐམས་ཅད་དེ་ཀ་ན་ང་ཏང་ཕན་ཐོགས་ཆེན་མོ་ 100% ཐམ་པ་ཡོད་དེ་ནོག་ལེ། ག་ཟུག་གི་ཡོད་དེ་ནོག་ཟེར་ན་སེམས་ཅན་ལ་སྙིང་རྗེ་བསྒོམས་ཏེ་ང་ཏང་ཚོགས་བསོད་ནམས་དཔག་ཏུ་མེད་པ་བསགས་ང་ནོག་སེམས་ཅན་ལ་སྦྱིན་པ་བཏང་སྟེ་ང་ཏང་ལོངས་སྤྱོད་དཔག་ཏུ་མེད་པ་ང་ཏང་འབྱུང་ང་ནོག་ལེ། སོང་པ་སང་ན་ཡིད་བཞིན་གྱི་ནོར་བུ་ཙམ་ཞིག་ང་ཏང་དོན་བཅོ་འོ་དོ་སང་ཚ་ལྷག་པའི་སེམས་ཅན་ཐམས་ཅད་ཀྱིས་ང་ཏང་དོན་བཅོ་ཉན་ཅེས་སི་ནུས་པ་ཡོད་དེ་ནོག་ལེ། འོ་ང་ཏང་དོན་མཆོག་ཏུ་གྱུར་པ་འོ་གནས་སྐབས་ལ་འོ་དེ་ནས་ག་ཁྱེར་ཏེ་ན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ཡི་ལུས་རྟེན་བཟང་པོ་ཞིག་ང་ཏང་ཐོབ་དགོས་ཟེར་ན་ཡང་སེམས་ཅན་ལ་བརྟེན་ན་ཐོབ་དགོས་འདུག་ག་ལེ། ང་ཏང་དལ་བའི་རྟེན་འདི་ཡིད་བཞིན་ནོར་ལས་ལྷག་ཟེར་ང་ཏང་གསུང་ང་མེད་ད་ལེ། ཡིད་བཞིན་གྱི་ནོར་བུ་ལ་ཚེ་འདི་ལ་ཟ་རྒྱུ་འཐུང་རྒྱུ་གོན་རྒྱུ་ལ་སོགས་པའི་ང་ཏང་རྒྱུ་ནོར་ལོངས་སྤྱོད་ཅིག་བསམ་པ་ནང་བཞིན་འགྲུབ་སྟེ་ཡོང་ཉན་ནེད་ཀྱག་ད་སྐྱེ་བ་ཕྱི་མའི་དོན་པོ་ཡིད་བཞིན་ནོར་བུ་སང་བཅོ་ཉན་ན་མེད་ཀྱག་ལེ། འོ་ད་སེམས་ཅན་ལ་བརྟེན་ཏེ་ཚེ་འདི་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་ལས་བཅོ་བ་ཉན་ཅེས་ཡོད་པར་མ་ཟད། ཚེ་རབས་ཕྱི་མ་རྣམས་སུ་ངན་སོང་དམྱལ་བ་ཡི་དྭགས་དུད་འགྲོའི་གནས་སུ་མ་ལྟུང་བ། བདེ་འགྲོ་ལྷ་དང་མིའི་གོ་འཕང་བརྒྱུད་དེ་བརྒྱུད་དེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་པོ་ཡང་སེམས་ཅན་ཐམས་ཅད་ལ་བརྟེན་ན་ང་ཏང་བཅོ་ཉན་ཅེས་ཡོད་པ་སང་ན་སེམས་ཅན་རྣམས་འོ་དེ་ནས་ག་ཁྱེར་ཏེ་ན་ཡིད་བཞིན་གྱི་ནོར་བུ་བ་སང་ཚ་ལྷག་པའི་འོ་ང་ཏང་དོན་དག་མཆོག་ཏུ་གྱུར་པ་བཅོ་ཉན་ཅེས་སྒྲུབ་ཉན་ཅེས་སི་ནུས་པ་ཡོད་པ་སང་ན་སེམས་ཅན་ཐམས་ཅད་ཡིད་བཞིན་གྱི་ནོར་བུ་བ་སང་ཚ་ལྷག་པ་དུས་དང་རྣམ་པ་ཀུན་ཏུ་ང་ཏང་གཅེས་པས་བསྐྱང་དགོས་ཏེ་ནོག་གསུངས་ཏེ་ནོག་ད། ཅི་ཡ་ཟེར་ན་འོ་མཐར་ཐུག་བླ་ན་མེད་པའི་གོ་འཕང་པོ་ཡང་སེམས་ཅན་ལ་བརྟེན་ན་སྒྲུབ་ཉན་ཅེས་འདུག་ག་ལེ། འོ་དོན་གཉིས་མཐར་ཕྱིན་པའི་སངས་རྒྱས་ཀྱི་གོ་འཕང་པོ་ཡང་ཁྱེར་ཏེ་ན་སེམས་ཅན་ལ་བརྟེན་ན་སྒྲུབ་ཉན་ཅེས་ཡོད་པ་སང་ན་འོ་སེམས་ཅན་ནི་ འོ་དེ་ནས་ག་ཁེ་ཏེ་ན་འོ་ད་ང་ཏང་སྦྱིན་པ་དང་ཚུལ་ཁྲིམས་སྲུང་བཟོད་པ་འོ་ད་ཕར་ཕྱིན་དྲུག་གི་ཉམས་ལེན་ག་ཟུག་ཞིག་ཡིན་ན་ཡང་ང་ཏང་སེམས་ཅན་ལ་བརྟེན་ན་ང་ཏང་སྒྲུབ་དགོས་ས་ནོག་ལེ། བྱམས་སྙིང་རྗེ་བྱང་ཆུབ་ཀྱི་སེམས་ག་ཟུག་ཞིག་ཡིན་ན་ཡང་ང་ཏང་སེམས་ཅན་ལ་བརྟེན་ན་སྒྲུབ་དགོས་ས་ནོག་ལེ། སོང་པ་སང་ན་འོ་སེམས་ཅན་འོ་ང་ཏང་སྤྱིར་ཨེ་ནི་ང་ཏང་དགེ་བའི་ཆོས་སྒྲུབ་པའི་འོ་དེ་ནི་གཞི་རྟེན་ཡིན་པར་མ་ཟད་སངས་རྒྱས་ཀྱི་ས་ལ་ཆ་ཆ་སི་འོ་དེ་ནི་ག་ཁེ་ཏེ་ན་ལམ་སྒྲུབ་པའི་ཡང་ལམ་སྒྲུབ་པ་ལ་ཡང་འོ་དེ་ནི་ཡིད་བཞིན་གྱི་ནོར་བུ་ཨ་སང་ཚ་ལྷག་པ་ཞིག་ཡིན་པ་སང་ན་འོ་སེམས་ཅན་ཐམས་ཅད་ཡིད་བཞིན་གྱི་ནོར་བུ་ཨ་སང་ཚ་ལྷག་པའི་དུས་དང་རྣམ་པ་ཀུན་ཏུ་འོ་གཅེས་པས་བསྐྱང་དགོས་ཏེ་ནོག། འོ་སོང་པ་སང་ན་ཅི་ཕི་ཡ་ཟེར་ན་དོན་མཆོག་སྒྲུབ་པའི་བསམ་པ་ཡིས། སངས་རྒྱས་ཀྱི་གོ་འཕང་སྒྲུབ་ཅེས་སི་དོན་དག་ག་གསུངས་ཏེ་ནོག་ལེ། འོ་སོང་པ་སང་ན་འོ་ད་ཡིད་བཞིན་གྱི་ནོར་བུ་ལ་ལྷག་པ་ཟེར་མཁན་པོ་ཅིག་ཡིད་བཞིན་གྱི་ནོར་བུ་ལ་ལྷག་པ་ལ་ང་ཏང་ད་བསམ་བློ་བཏང་སྟངས་ཁག་མི་འདྲ་བ་མང་པོ་ཡོད་དེ་ནོག་ལེ། འོ་ཡིད་བཞིན་གྱི་ནོར་བུ་ལ་ལྷག་པ་ལ་དམིགས་ཡུལ་སེམས་ཅན་ཐམས་ཅད་འོ་དེ་ནི་སེམས་ཅན་ཐམས་ཅད་ཁོ་རང་ཡིད་བཞིན་གྱི་ནོར་བུ་ཨ་སང་ལྷག་ཚུལ་གཅིག། ཨེ་ནི་ང་ཏང་ག་སེམས་ཅན་ལ་བརྟེན་ཏེ་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་དགོས་ཟེར་པ་སང་ན་ཨེ་ནི་དམིགས་བྱེད་འོ་དེ་ནི་ག་བྱང་ཆུབ་ཀྱི་སེམས། ཧ་ལེ། འོ་དེ་ནི་ག་ཁེ་ཏེ་ན་ཨེ་ནི་དམིགས་བྱེད་འོ་དེ་ནི་བྱང་ཆུབ་ཀྱི་སེམས་སམ་ཐེག་པ་ཆེན་པོའི་སེམས་བསྐྱེད་ལ་ཡང་འོ་ང་ཏང་གོ་བ་ལེན་ཚུལ་གཅིག་ང་ཏང་བློ་སྦྱོང་ཕྱག་དཔེ་ངོ་ནས་ན་གསུངས་ཏེ་ཡོད་དེ་ནོག་ལེ། དེ་ན་ཚོ་ལ་ང་ཏང་དོན་མཆོག་སྒྲུབ་པ་དོན་མཆོག་ཏུ་གྱུར་པ་སངས་རྒྱས་ཀྱི་གོ་འཕང་ངང་འོ་དེ་ནི་ང་ཏང་ག་ཁེ་ཏེ་ན་འོ་ཡིད་བཞིན་གྱི་ནོར་བུ་ཨ་སང་ལྷག་ཚུལ་གྱི་བསམ་བློ་བཏང་སྟངས་གཅིག་ཡོད་དེ་ནོག་ལེ། ད་དོན་དག་ག་འོ་བདག་ནི་སེམས་ཅན་ཐམས་ཅད་ལ། ཡིད་བཞིན་ནོར་བུ་ལ་ལྷག་པའི། དོན་མཆོག་སྒྲུབ་པའི་རྟག་ཏུ་གཅེས་པར་འཛིན་པར་ཤོག་ཟེར་མཁན་པོ་ཅིག་ང་ཏང་གཞན་གཅེས་འཛིན་པོ་ཧ་ཅང་གལ་ཆེན་མོ་ཡིན་ནོག། འོ་དག་ས་ང་ཏང་འོ་རང་གཅེས་པར་འཛིན་པའི་དབང་གིས་ང་ཏང་འཁོར་བའི་ནང་ང་འཁོར་ཏེ་ཡིན་ཀྱག། གལ་ཏེ་འཁོར་བའི་ནང་ང་ཐར་དགོས་ཟེར་ན་འོ་ཚང་མ་སང་གལ་ཆེན་མོ་ནང་ཁག་ཆེན་མོ་ཅི་ཆེད་ཀྱག་ཟེར་ན་གཞན་གཅེས་འཛིན་པོ་ཆེད་ཀྱག། ང་ཏང་དུས་རྒྱུན་ན་རང་ཉིད་གཅེས་པར་འཛིན་པ་གཅོང་ནད་འདི་གསུངས་སེ་ད་ལེ། འོ་དེ་ནི་ཀྱག་ལེ། ད་གཞན་གཅེས་འཛིན་པོ་ཁྱེར་ཏེ་ན་འོ་རང་ཟེར་མཁན་པོ་ཅིག་ང་ཏང་མི་གཅིག་ཡིན་ཀྱག། གཞན་ཟེར་མཁན་པོ་ཅིག་དེ་ནང་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་ནང་ཚུད་ཡོད་ཀྱག། འོ་སོང་པ་སང་ན་རང་ཡལ་བར་དོར་གཞན་གཅེས་པར་འཛིན་ཟེར་ཏེ་ང་ཏང་དུས་རྒྱུན་ན་ལམ་རིམ་མི་ཕྱག་དཔེ་དང་བློ་སྦྱོང་གི་ཕྱག་དཔེ་ངོ་ན་གསུངས་ཏེ་ཡོང་མིན་ནོག་ལེ། འོ་དོ་ནོག་ལེ། འོ་དེ་ནི་ང་ཏང་མདོར་ན་ཐུ་བའང་ག་ཟ་དོ། ང་ཏང་དེ་ནི་བློ་སྦྱོང་གི་ཕྱག་དཔེ་ངོ་ན་དེ་ན་གསུངས་ཏེ་དོ། ཐུབ་པ་སངས་རྒྱས་བཅོམ་ལྡན་འདས། ཧ་ལེ། གཞན་གཅེས་པར་འཛིན་པའི་དབང་གིས་སངས་རྒྱས་ཀྱི་གོ་འཕང་ཐོབ་ཀྱག། ང་ཏང་འོ་དེ་ནི་རང་གཅེས་པར་འཛིན་པའི་དབང་གིས་ད་རུང་འཁོར་བའི་ནང་འོ་ལུས་ཏེ་ཡོད་ཀྱག་ལེ། འོ་སོང་པ་སང་ན་རང་གཅེས་འཛིན་གྱི་སྐྱོན་དང་གཞན་གཅེས་འཛིན་གྱི་ཡོན་ཏན་པོ་ང་ཏང་ཤེས་ཏེ་ཨེ་ནི་རང་གཅེས་པར་འཛིན་ཅེས་པོ་ཡལ་བར་དོར་ཏེ་གཞན་གཅེས་པར་འཛིན་ཅེས་པོ་ལ་འོ་དུས་དང་རྣམ་པ་ཀུན་ཏུ་ང་ཏང་འབད་པ་དང་རྩོལ་བ་བསྟེན་དགོས་ཏེ་ནོག་ལེ། འོ་ད་དེར་བསྟེན་ཉན་ན། འོ་ད་དེ་ནི་ང་ཏང་བདེན་པའི་ཧ་ལེ། འོ་རང་ཉིད་གཅེས་འཛིན་རྒུད་པ་ཀུན་གྱི་སྒོ། མ་རྣམས་གཅེས་འཛིན་ཡོན་ཏན་ཀུན་གྱི་གཞི། དེ་ཕྱིར་བདག་གཞན་བརྗེ་བའི་ཉམས་ལེན་གྱིས། འོ་ད་ང་ཏང་འོ་དེ་དགོས་ཏེ་ནོག་ལེ། འོ་རང་ཉིད་གཅེས་འཛིན་རྒུད་པ་ཀུན་གྱི་སྒོ་གསུངས་ཏེ་འདུག་པ། རང་གཅེས་པར་འཛིན་པ་དེ་འོ་ད་ང་ཏང་རྒུད་པ་ཟེར་ན་མི་འདོད་པའམ་སྡུག་བསྔལ། འོ་དེ་ནི་ག་ཁེ་ཏེ་ན་འོ་ད་དེ་ནི་སྡུག་བསྔལ་གྱི་འོ་ད་གཞི་རྟེན་པོ་ཅི་ཡིན་ཀྱག་ཟེར་ན་རང་གཅེས་འཛིན་ཡིན་ཀྱག། ད་ང་ཏང་དེ་མང་པོ་ཧ་མ་གོ་ནའང་མང་ཉུང་རེ་ང་ཏང་ཧ་གོ་ཡིན་ཅིག་ཡིན་ནོག་ལེ། རང་གཅེས་པར་འཛིན་པའི་དབང་གིས་ཨེ་ནི་ད་གཞན་ནི་ཀ་ན་ང་ཏང་རྐུན་མ་རྐུ་བ་ནོག། གཞན་ལ་མགོ་སྐོར་བཏང་ང་ནོག། གཞན་ལ་ཧམ་པ་བཤད་ད་ནོག། ད་ཐ་ན་བཟུང་སྟེ་གཞན་གྱི་སྲོག་གཅོད་པ། འོ་རྫུན་ཕྲ་མ་ཚིག་རྩུབ་ངག་འཁྱལ་དེ་ཚང་མ་ཁེ་ཏེ་ན་ང་ཏང་ག་ན་ཡོང་བ་ཀྱག་ཟེར་ན་རང་གཅེས་པར་འཛིན་པའི་དབང་གིས། འོ་གཞན་ཡལ་བར་དོར་བའི་དབང་གིས། གལ་ཏེ་གཞན་གཅེས་པར་འཛིན་པ་དེ་ཡོད་ན། འོ་ད་མི་སུ་དང་སུ་ཞིག་གིས་སང་འོ་རྐུན་མ་རྐུ་ཅེས་དང་བྱ་བ་ངན་པ་དང་སྲོག་གཅོད་ཅེས་དང་མ་བྱིན་པ་ལེན་ཅེས་དང་དེ་ཚང་མ་ཡོང་ཅེས་ཁོ་རང་ཡོད་མེད་ཀྱག་ལེ། ཅི་ཟེར་ན་ཁོ་གཞན་རྩ་ཆེན་མོ་རྩིས་པ་སང་ན་གཞན་གྱི་རྒྱུ་ནོར་ལོངས་སྤྱོད་པོ་ངས་ལྐོག་བཏང་ན་ད་རྩ་བ་ཉིད་ན་འགྲིག་ག་མ་ནོག། ང་སང་ཁོ་ཁག་ཆེ་ཡ་ནོག། ང་དང་ཁོ་གལ་ཆེ་བ་ཡ་ནོག་བསམ་སྟེ་བསམ་བློ་ཞིག་ཡོད་པ་སང་ན་ཨེ་ནི་རྐུན་མ་རྐུ་ཅེས་སི་བསམ་བློ་ཁོ་རང་འཁོར་རྒྱུ་ཁོ་རང་འཁོར་ཐུབ་པ་མེད་ཀྱག། གཞན་ལ་སྲོག་གཅོད་ཅེས་ད་ཨ་ཟེ་ག་བོར་ཐ་ན་བཟུང་སྟེ་གཞན་ལ་ཁབ་སྐུད་པ་ཁབ་ཙམ་ཞིག་ཡང་བཙུགས་ཕོད་ད་མེད་ཀྱག། ཅི་ཟེར་ན་འོ་ང་ཁབ་བཙུགས་ན་ཙམ་ཞིག་སྡུག་བསྔལ་ཡོང་མཁན་ནང་བཞིན་ཅིག་ཁོའང་ཡོང་ང་ནོག་བསམ་སྟེ་བསམ་བློ་ཡོད་པ་སང་ན་ཁོ་འོ་དེ་ནི་ག་ཁེ་ཏེ་ན་སྡུག་བསྔལ་མི་འདོད་མཁན་ཡིན་ནོག། བདེ་བ་འདོད་མཁན་ཡིན་ནོག། སོང་པ་སང་ན་ཁོ་ད་ཨི་ཙམ་རྩ་ཆེན་མོ་ནོག། ཨི་ཙམ་དྲག་པོ་ནོག་བསམ་སྟེ་ཡོད་པ་སང་ན་འོ་དེ་ནི་ང་ཏང་གཞན་ལ་གནོད་པ་དང་འཚེ་བའི་བསམ་བློ་ཁེ་ཏེ་ན་རང་བཞིན་གྱིས་ཁོ་རང་ཞི་བཅུག་མཁན་པོ་སུ་ཡིན་ཀྱག་ག་ཡིན་ཀྱག་ཟེར་ན་འོ་དེ་ནི་གཞན་གཅེས་འཛིན་ཡིན་ཀྱག་ལེ། འོ་ད་ང་ཏང་དག་ས་འོ་གཞན་གཅེས་པར་འཛིན་ན་ཕན་ཡོན་ཙམ་ཞིག་ཡོད་མཁན་པོ་ཧ་མ་གོ། རང་གཅེས་པར་འཛིན་ན་སྐྱོན་ཙམ་ཞིག་ཡོད་མཁན་པོ་ཧ་མ་གོ་བ་ལུས་ཏེ་ཡོད་པ་སང་ན་ཨེ་ནི་ད་དུས་དང་རྣམ་པ་ཀུན་ཏུ་སྐར་མ་རེ་རེ་ནང་རེ་རེ་སྐར་ཆ་རེ་རེ་ནང་རེ་རེ་ཆུ་ཚོད་རེ་རེ་ནང་རེ་རེ་ནང་ང་ཏང་སྡིག་པ་མི་དགེ་བའི་ལས་སྣ་ཚོགས་པ་མང་པོ་ཅིག་ང་ཏང་བསགས་ཀྱིན་ཅིག་ཀྱང་ཆ་རུག་ལེ། འོ་སོང་པ་སང་ན་ད་དེ་རིང་ང་ཏང་ཨི་ཀ་དོན་དག་པོ་ཅི་ཞུས་ཏེ་ནོག་ཟེར་ན་བདག་ནི་སེམས་ཅན་ཐམས་ཅད་ལ། འོ་ང་ནི་དུས་དང་རྣམ་པ་ཀུན་ཏུ་འོ་བློ་སྦྱོང་བ་པོ་ང་ཏང་རང་སུ་དང་སུ་ཞིག་ཡིན་ན་ཡང་སེམས་ཅན་ཐམས་ཅད་ལ་ཡིད་བཞིན་གྱི་ནོར་བུ་ཨ་སང་མདོར་བསྡུ་ན་གཞན་ལ་འོ་ཧ་ཅང་གཅེས་པོ་གཞན་ཧ་ཅང་རྩ་ཆེན་མོ་ཡིད་བཞིན་གྱི་ནོར་བུ་ཨ་སང་ལྷག་པ་རྩི་མཁན་ནི་མི་ཞིག་ཏུ་འགྱུར་བར་ཤོག། འོ་ཟུག་རྩི་མཁན་གྱི་མི་ཞིག་ཏུ་ཡོང་བར་ཤོག་ཟེར་ཏེ་ང་ཏང་འོ་ད་སྨོན་ལམ་བརྒྱབ་སྟེ་ནོག། སྨོན་ལམ་བརྒྱབ་པ་ནང་བཞིན་ང་ཏང་ཨ་སང་ད་དེ་ཀ་ན་ལམ་ཉམས་ལེན་ནི་ཀ་ན་ང་ཏང་འགྲུལ་དགོས་ཏེ་ནོག་ལེ། འོ་ཅི་ཕི་ཡ་ཟེར་ན་དོན་མཆོག་སྒྲུབ་པའི་བསམ་པ་ཡིས་གསུངས་ཏེ་འདུག་ག་ལེ། འོ་སོང་པ་སང་ན་དོན་དག་ག་འོ་ད་ང་ཏང་དེ་རིང་ཤོ་ལོ་ཀ་དང་པོ་ཁེ་ཏེ་ན་འོ་གཞན་གཅེས་འཛིན་ཧ་ལེ་འོ་ད་ཧ་ཅང་གལ་ཆེན་མོ་ནང་རྩ་ཆེན་མོ་ནོག། འོ་གཞན་གཅེས་འཛིན་པོ་ཁེ་ཏེ་ན་ཡོན་ཏན་ཀུན་གྱི་གཞི་ཡིན་ནོག། རང་གཅེས་འཛིན་པོ་ཁེ་ཏེ་ན་རྒུད་པ་ཀུན་གྱི་གཞི་ཡིན་ལྡན་པོ་ཡིན་ནོག་བསམ་མཁན་པོ་སེམས་ནང་ང་ཏང་བསམ་བློ་འཁོར་དགོས་ཏེ་ནོག་ལེ། འོ་སོང་པ་སང་ན་ད་དེ་རིང་ང་ཏང་ཨི་ཚིག་འགྲེལ་དང་སྦྲགས་ཏེ་འོ་དེ་ནི་ཉུང་ཉུང་ཅིག་ཞུས་ཏེ་ཧ་ལེ་ད་དེའི་སྐོར་ལ་ཨེ་ནི་ཞིབ་ཚགས་པོ་དང་རྒྱ་ཆེན་མོ་ཨེ་ནི་དེ་སྣ་ཚོགས་ལ་ང་ཏང་བཀའ་ཁྲིད་ཀྱི་རྒྱུན་མ་ཆད་པ་ཨེ་ནི་ང་ཏང་ད་ཐོ་རས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་དྲུང་ན་ཐོབ་ཅེས་ཡིན་ནོག། སོང་པ་སང་ན་ཚང་མས་ཐུགས་བརྩོན་མཛད་ཟེར་ཏེ་ཞུ་ཅེས་ཡིན། ཐུགས་རྗེ་ཆེ།